지금 미얀마 생화위입니다. 군사 정책가 우리 국민들에게 이렇게 떨리고 있습니다. 우리 학생들이 국민들이 축복하고 있습니다. 국제 사회에서 이렇게 천만 볼 거예요. 어제가 광주, 지금 미얀마입니다. 더비두레니야라헤니야라헤니야라더비두레니야라헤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 니야라
ပါတယ်ဗျာဘောဘောမွေအာနာစစ်စနစ်ကိုကြောင်းကျွန်တော်ပြည့်ပြည့်ဒီလိုပြင်ပြင်ပန်းပန်းခက်ခက်ခက်နေနေတိုင်းစားတောင့်နေကြတယ်ဘောဘောမွေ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